གླེ་རྒྱང་མཐོང་ཁང་ངི་ཞལ་འཛོམས་སི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་ངི་ཞལ་འཛོམས་སི་སྒྲིག་རིམ་ནང་དེ་རིང་ཡང་ལ་དྭགས་པ་མཁས་དབང་ཅིག་ཀ་བོ་ང་ཏང་པདྨ་ཤྲི་གཟེངས་རྟགས་བསྣམས་མཁན་རྒྱ་གར་རྒྱལ་ཡོངས་སི་ཕྱོགས་ནེ་ཁོང་ང་པདྨ་ཤྲི་གཟེངས་རྟགས་ཕུལ་ཏེ་ཨིན་པིན། ཁོང་བཞུགས་ཏེ་ནོག་ཏེ་ནེ་སྐུ་ཞབས་དངོས་གྲུབ་རྣམ་རྒྱལ། ཁོང་ངི་ཕྱོགས་ལ་ཙམ་ཞིག་ལ་དྭགས་སི་སྤྱི་ཚོགས་ལ་ཞབས་ཕྱི་ལ་དྭགས་སི་ཤེས་རིག་ལམ་ལུགས་སྲོལ་ལ་དྭགས་སི་གཞུང་ལུགས་ལ་དྭགས་སི་སྐད་ཡི་གེ་ཙམ་ཞིག་ང་ཏང་ཞབས་ཏོག་ཞུས་ཏེ་ང་ཏང་ཚང་མ་བརྗེད་ཐུབ་ཅེས་མེད་དེ་ནོག། ཏེ་ན་ང་ཏང་ནང་ནེ་བོར་ཏེ་རྒྱ་གར་རྒྱལ་ཡོངས་སི་ཕྱོགས་ནེ་ཁོང་ང་པདྨ་ཤྲི་གཟེངས་རྟགས་ཕུལ་ཏེ་ཨིན་པིན། གླེ་རླུང་འཕྲིན་ཁང་ནང་ཧ་ལམ་ལོ་30ཞིག་ཉེ་རང་ཕྱག་ལས་མཛད་ཀྱག་མ་ཚད་པའི་མིའུ་ཟིག་ཀམ་པོ་ཟར་རི་ཀ་ང་ཨི་ཏུ་རག་ཏེ་ཀ་ནེ་ཉེ་རང་ཟུར་ལས་བཞེངས་ཏེ་ཨིན་པ་ལེ། ཏེ་འི་ལོ་30འི་རིང་ལ་ཚང་མའི་སང་ངང་ཏེ་ནེ་ཞབས་ཏོག་གང་ཤན་ཅིག་ཨ་ཞང་ལ་ཞུ་ཉན་བསམ་སྟེ་ང་ཏང་ཡོད་འདུག་པ་ཀུག་ཞིག་གི་ཞབས་ཏོག་ཅིག་བསམ་ནོག་ཏེ་ཁོང་ལ། ད་གླེ་རླུང་འཕྲིན་ཁང་ང་སླེབས་ཅེས་སུ་ནི་ངའི་ཚེ་བ་སྔན་མོ་མ་ལས་རྒྱལ་ལ་བསགས་མཁན་ནི་འབྲས་བུ་ཞིག་ང་སྨན་ཏེ་ནོག་བསམ་ཡ་ལེ། ཅི་ཟེར་ན་ང་རི་ཅང་ཁོག་ག་ཡོད་མཁན་ནི་བུ་གག་སྤུ་གང་མ་ངའི་རླུང་འཕྲིན་ཁང་བརྒྱུད་དེ་ངའི་ལ་དྭགས་སི་སྐྱ་སེར་ཕོ་མོ་ཚང་མ་ལ་བཀྲམ་ཅེས་སི་སྐབས་ཐོབ་ཅུག། སྐབས་ཐོབ་པ་སང་ན་དཀོན་མཆོག་བཀའ་དྲིན་ལ་ཏུ་ཏུའང་རྒྱལ་ལ་ཡོད་པིན་ཇུ། ཏེ་ནེ་ཀལ་ཅར་ཨེ་ཀ་ཌེ་མི་ཀ་བསོད་ནམས་ཡ་ཀུབ་བི་བཀའ་དྲིན་ལ་ཉེ་རང་ལ་ག་རུང་ས་ཁྲིད་དེ་ཏེ་རྟ་གུན་ནི་ཐུ་རུ་ཏེ་ཙ་ཙོགས་ལ་བ་ལང་གུན་ནི་བེ་ཙོ་ཁྲིད་ད་ཙོགས་ལ་ཁྲིད་དེ་སོང་པ་ཏེ་ཡུལ་གང་མ་ན་ལུ་ཏུ་ཅེས་ཡངས་ཏུ་ཅེས་ཆས་ཏུ་ཅེས་སི་སྐབས་ཐོབ་ཉེ་རང་ངའི་བསམ་པའི་ནང་ང་མ་ཏེ་ཐོག་ཕྱུག་པོ་སོང་ལེ། ང་མ་ན་ང་རང་ན་ང་རང་ཧེ་པག་སྐྱ་རག། ཏེ་ཕྱུག་པོའི་ནོར་བོ་ཉེ་རང་ལེ་སེར་སྣ་མ་ཅོ་ཨ་རླུང་འཕྲིན་ཁང་བརྒྱུད་དེ་བཀྲམ་ཅེས་སི་སྐབས་ཐོབ་པ་སང་ན་ཏེ་སྐབས་པོ་ངའི་མི་ཚེའི་ནང་ཚང་མའི་སང་རིན་ཅན་ཚང་མའི་སང་ཡ་ཤ་ཅན་ཡང་ཚང་མའི་སང་ཅི་ཟེར་ཆོག་ད་ཁྱོག་ཐོང་ལགས་མེ་ཁོ་རང་ཨ་སི་ལི་ལགས་མོ་ང་ཏེ་དུས་པོ་ཨིན་ནོག་བསམ་སྟེ་ངའི་བསམ་ལོ་30ལེ། ཨོ་ལོ་ལོ་ལོ། ལོ་30ཆགས་ལ། ལོ་30ལ་ཞུས་པིན་ཇུ། ཏེ་ནང་མི་ཅོ་ཅ་ཅང་མེད་ད་ལེ་མ་ན། རུང་བཏང་ས་རུ་བཏང་ལུ་བཏང་ས་ལུང་བཏང་ཡང་རིག་ས་ལུས་ད་མ་ན་གྲངས་ཀ་ཞིག་ཡོད་མེད། ཙམ་ཞིག་རིགས་ཉེ་རང་ལེ་ཙམ་ཞིག་བཏང་ཡ་ཙམ་ཞིག་བཏང་བཅུག། ཙམ་ཞིག་གི་ཨར་ཊིསྚ་གུན་ལ་སྤོབས་པ་བཅུག། ཨར་ཊིསྚ་བོ་ཏེ་ཁྱོངས་སེ་ཁོང་ཚང་མའི་ཀ་ན་ང་ལྷབ་ཅེས་སི་སྐབས་ཐོབ་དོན་དག་པོ་ངའི་མི་ཚེའོ་ཏེ་ཀ་ན་འདོད་ཡ་ལེ། ཀ་ས་ཏེའོ་མེན་པ་ཏེ་ནེ་མི་མང་མང་པོ་ཏེའོ་ཞུ་རུག། ཏེ་ནེ་ལ་དྭགས་སི་ཡང་མ་ནེ་མཁས་པ་ཅིག་ཅིག་ཧ་ལ་ལེ་ཨིན་ཇི་ནི་ཡར་ལ་དྭགས་ལ་ཞབས་ཏོག་གང་ཤན་ཞུ་མཁན་ཅིག་བསོད་ནམས་ནོར་བུ་སྐུ་མདུན་སྐུ་གཤེགས་སེ་ཏེ་ནེ་ཁོང་ངི་སྤུར་ལེ་ཁྱོངས་ཟ་ནེ་ཨ་ཞང་ལེ་ལའིབ་ཀོ་མེན་ཊ་རི་བཏང་ཟེར་ཀྱག་ཟུག། ཏེ་མི་ཚང་མ་ཧ་ལ་ལེ་ཉེ་རང་ལའིབ་ཀོ་མེན་ཊ་རི་ཚོར་ཏེ་མང་པོ་མ་ནེ་ཤུམ་ས་ཟེར་ཅིག་ངུ་ཟེར་ཅིག། དོན་དག་པོ་ཉེ་རང་ཏེ་ཀོ་མེན་ཊ་རི་གུན་འབྲི་དགོས་མ་ནེ་མི་རུག་པ་ཁ་འདོན་ལ་མ་ནེ་ཡོད་དུག་པ་ཏེའོ་ཀུག་ཞིག་མ་ནེ་ནོ། ཨང་ལེ། འོ་ཏེ་ཚང་མ་ང་དཀོན་མཆོག་གི་ཕྱག་སྨན་ཅིག་ཨིན་ནོག་ཇུ། ང་དཀོན་མཆོག་གསུམ་པའི་ཉེ་རང་ལེ་རྟགས་ཤིག་སལ་ཏེ་ཨིན་ནོག་བསམ་མ་རག། བསོད་ནམས་ནོར་བུ་སྐུ་གཤེགས་ལ་ངས་ཉེ་རང་ཞག་མ་གཉིས་གོ་མེ་ཞག་ག་ལྡི་ལི་ནེ་སྐུ་སྤུར་ཕེབས་ཟེར་ན་ཏེ་ནེ་ཞག་མ་གཉིས་སི་སྟིང་ནེ་སྐུ་སྤུར་པུར་ཁང་ཀ་བཞུགས་ཟེར་ན་བཏང་སྤིན་ཇུ། ཨག་བར་ལ་དྭགས་ཀྱི་ཏེ་ཟེར་ན་བཞུགས་སེད་པིན་ཇུ། ཨག་བར་ལ་དྭགས་ཀྱི་ནང་སོམ་ནཱཐ་ས་དུ་ཨིན་སྐུ་མ་མཛའ་བོ་དུག་ཇུ། ཏེ་ནེ་ལ་དྭགས་ཀྱི་ས་དུ་ཨ་ཏེའོ་མོལ་ལ་རོགས་ཁྱོད་རང་ཨི་ཕྲུ་གུ་མ་ན་ཀོ་མེན་ཊ་རི་ང་ཅན་དུ་བཏང་བཅུག་ཟེར་པ་སང་ན་ང་བཏང་ལེ། བཏང་པ་སང་ན་ཉེ་རང་བདེན་མི་ཤེས། ངའི་ཨ་ཞང་ཡོད་ཉེ་རང་ཧོར་པ་ཨ་ཞང་ཟེར་བསོད་ནམས་ཡོད་པིན། ཨ་ཞང་ཉེ་རང་ལེ་ཞག་ཞིག་ང་ཅི་ཟེར་བཏང་སིན་ཁྱེད་རང་མ་ན་ཟེར་བ་ལ་མ་མཁྱེན། ཞག་ངས་མཆོད་མེ་ཕུལ་པིན་ལོ་ཅི་མ་ཡོང་སྟེ་ཇུ། ཏེ་ཀོ་མེན་ཊ་རི་ཉན་ཏེ་ཇུ། འོ་ཏེ་ཚང་མ་འོ་ངའི་བསམ་པའི་ནང་མ་བདེ་མོ་སོང་ཀ། ཀ་ས་ལེ། ཏེ་ནེ་ཏེའོ་མེན་མ་ཏེ་ནེ་གླིང་རྒྱ་ལམ་གེ་སར་ཟེར་ཏེ་ང་ཏང་གླེ་རླུང་འཕྲིན་ཁང་ཟ་ནེ་ང་ཞ་ཕྲུ་གུན་ཟ་ནེ་ཉན་ནེད་པིན། ཨི་ཙམ་མང་པོ་ཉན་ཅན། ཏེ་ནེ་དེ་རིང་ཡང་ལོག་ཌའུན་ནི་སྐབས་ས་ཞང་ལེ་ཨེ་པི་སོཌ་ཟེར་ཏེ་ང་ཏང་ཡུ་ཊུབ་བརྒྱུད་དེ་ཡ་ང་ཏང་ཕེས་བུག་བརྒྱུད་དེ་སོ་ཤལ་མི་ཌི་ཡ་བརྒྱུད་དེ་ང་ཏང་བུད་དེ་ས་དུ་པོང་ལེ། ཏེ་ནེ་དོན་དག་པོ་མ་ནེ་མི་གུན་ནི་མང་པོ་ཞུ་རུག། ཨ་ཞང་ལེ་མ་ནེ་ཏེ་གླིང་ཨེ་པི་སོཌ་ཚང་མ་མ་ནེ་ཁ་འདོན་ལ་ཡོད་དུག་ཟེར་ཏེ་ལེ། ཏེ་ནེ་ཨི་ལོག་ཌའུན་ནི་ནང་ཏེ་ནེ་ཨི་ཨེ་པི་སོཌ་གུན་མཛད་ཅེས་སི་དམིགས་ཡུལ་བོ་ཅི་ཐུག་ལ་གུན་སྐབས་ཤིག་ནོག། ཐུགས་རྗེ་ཆེ་ནོ་ལེ། གླིང་རྒྱ་ལམ་གེ་སར་རུང་སྤོ་ངའི་མེ་མེ་ཀ་ན་ལྷས་པིན་ཡ་ལེ། ཀ་ས་ལེ། མ་ནེ་ཉེ་རང་ལེ་ང་ཞ་ཚང་ཀོ་མིང་སྲིང་དྲུག་ཡོད་པིན་ཇུ། དྲུག་ཀོ་གཉའ་ཤིང་བཏང་ཅེས་ལ་ཏེ་ཟེར་ན་གཉའ་ཤིང་ཅིག་ཅིག་ཏེ་ཀ་ཅབ་གོ་བཏང་ཟེར་ན་མེ་མེ་ཡོད་ཡོད་ཚུགས་ལོ་ཟེར་ད་ང་ཞ་ཚང་མས་ཨེན་ཇུ་ཟེར་ཅིན་ཡ་ལེ། སྟིང་མཇུག་པི་ཀ་ཨེན་ཇུ་ཟེར་ཁན་བོ་ང་རང་མི་ནེ་ལུས་ཤེས་མེན་མ་ནེ། ཅི་ཟེར་ན་ཨ་ཚང་ཀོ་ཉན་ཅེས་སི་འདོད་པ་ཡོད་མེད་ཀག་པ་ལེ། ཏེ་ནེ་ང་ལོབ་ཞུ། ངས་ཏེ་ལོབས་ཁན་བོ་རླུང་འཕྲིན་ཁང་ན་བཀོལ་ཞུ། ཟོས་ག་རང་ཅོས་ཨིན་ན་ཟུག་ཡང་ཤད་ཞུ། ད་དང་དེ་རིང་ཤད་ཅེས་པོ་ཉེ་རང་ཏེ་མན་པ་ཀལ་ཅར་ཨེ་ཀ་ཌེ་མི་ནང་ཁོ་ནོ་ནོ་དཔལ་འབྱོར་རི་བཞག་སྟེ་ཉེ་རང་ཀི་ཏབ་ཅིག་ཡང་ཅོས་ཞུ། ཏེ་ནེ་དང་དེ་རིང་ང་ཏང་ཨེ་འབྲུག་གཞོན་ནུ་ལྷན་ཚོགས་སི་ལིབ་ཊུ་ལབ་ཡོད་དེ་ནོག་པ་ལེ། ཁོང་ཚོགས་པ་ཆེན་མོ་ཞིག་འཛམ་གླིང་རི་དང་འདི་ཀ་ཞུ། ཁོང་སྐུལ་མ་ནང་བཞིན་ཏེ་ནེ་ངའི་རུང་སྤོ་ད་དང་དེ་རིང་མི་གུན་ཐུགས་སུན་ན་འགྲོ། ཏེ་བོ་ལ་ཐུགས་ཡང་ཞིག་ཕུལ་ལེན་ཟེར་པ། རང་བཞིན་ནི་ང་ཏང་དགུན་ལ་མེ་ནེ་བཏང་ཅེས་སི་རྙོག་ཡོང་མ་ནོག། ད་ཁོ་དགུན་ལ་མེ་ནེ་མ་བཏང་ན་ཁོ་ལུས་ཟོག་ལེ། ཨི་ཤད་ཅེས་སི་ལུགས་སྲོལ་བོ་ཚར་ཆ་ན་ལགས་སི་ ཤེས་རིག་ཅིག་སོང་ཆ་ཆེ་ནོག་པ། ཏེ་ཕི་ཡ་ང་རང་ཡོད་ཁན་བོ་ཁན་ཅང་ཡོད་ལེ། ཁན་ཅང་ཉེ་རང་གླིང་དགུ་བཅུ་ཞིག་ཡོད་ལེ། ཏེ་བོ་ཐར་དགོས་སེ་ངས་མི་མང་ལ་བཀྲམ་མེ་ན་ས་མ་རག། ཡང་མི་མང་སི་སང་ཨི་ལུགས་སྲོལ་བོ་ཨི་ཤེས་རིག་པོ་ཉེ་ར་ཅོ་གོ་ཤེས་མ་ཁག་ཅན་ཨིན་ནོག་ཇུ། ཀ་ས། ཏེ་ནེ་ཏེ་ཡང་ན་ཏེ་ནེ་ཨི་ཞབས་ཏོག་གང་ཤན་ཞུ་ཁན་སང་ཤེས་རིག་ལམ་ལུགས་སྲོལ་ཏེ་ནེ་གླུ་མ་ནེ་སྐད་ཡང་རོལ་མོ་སང་ཞབས་ཏོག་གང་ཤན་ཞུས་ཏེ་ཏེ་བོ་ངོས་འཛིན་མཛད་དེ་རྒྱ་གར་རྒྱལ་ཡོངས་སི་ཕྱོགས་ནེ་ཉེ་རང་ཏེ་ནེ་པདྨ་ཤྲི་གཟེངས་རྟགས་ཕུལ་ཏེ་ཨིན་པ་ལ་ལེ། ཏེ་ཟ་ནེ་ཏེ་ནེ་ཙམ་ཞིག་སེམས་མ་སྐྱིད་པོ་འོང་སྟེ་བདེན་པ་རང་ངའི་ཕྱོགས་ནེ་ཞབས་ཏོག་ཞིག་ཞུས་ཀྱག་ཟེར་ཏེ་མ་ནེ་ཐུགས་མ་སྐྱིད་པོ་སྐྱོད་དེ་འདུག་པ་ཀག་ཤིག་ནོ་ཨི་མཐོང་ངམ་སྤོ་ལེ། ཨི་ཟུག་ཅིག་སེན་ཅུར་ཏ་སིན་ང་རང་ལེ། ཀ་ས་ལེ། སེན་ཅུར་ཏ་སྤ་ང་རང་ཨིན་ན་ཨིན་ཙན་ཏེ་ཡོང་བར་ཉེ་རང་ལེ། ཏེ་ནེ་པདྨ་ཤྲི་ཟེར་ཁན་བོ་ད་ཨིན་ན་ཧེ་ཟེར་ཁན་ཅིག་ཉེ་རང་ལེ། ངའི་ཚུལ་ཁྲིམས་གྲོངས་ཁན་ནུབ་ར་པ་ཉེ་རང་ཁོས་ང་ལོན་ཟེར་རག་ལེ། ཏེ་ཏེ་ནེ་ཉེ་རང་ཨ་ཅོ་རྣམ་རྒྱལ་ཤི་ནོ་ཨ་ཕོན་ཏང་སྤིན་ཉེ་རང་ཅི་ནོ་ཨ་ཅོ་ང་ཨི་ཟུག་ཤིག་དུག་སྤ་ཟེར་སྤ་སང་ན་ཀ་རེ་ནོ་ཨིན་མེན་ན་ཧེ་ཟེར་ཁན་ཅིག་ཉེ་རང་ཏེ་ཏེ་ནེ་ང་ཏོག་པོ་ཨེལ་ཀེ་ཨེཌ་ཝ་ནི་མེ་སེཇ་ལེབས་དུག་ཨེ་བི་ན་ལེ། ཁྱོ་རང་པདྨ་ཤྲི་གཟེངས་རྟགས་ཏང་སིན་ཧེ་ཟེར་ཏེ། ང་ཀ་ཐུབ་བསྟན་ནི་ཀ་སོང་པིན་མཇལ་དར་ཅིག་ཁུར་ཏེ་ཞུ། ཀ་ལེ་ང་ནི་ཟུག་ཟུག་ཟུག་པ་ཀ་ལེ་ད་མ་ནེ་མ་ནེ་ཐ་ཏེ་མ་ནེ་ཡ་སོང་ལེ་མ་ནེ་མ་ནེ། ཏེ་ནེ་ཉེ་རང་ལེ་ད་ང་རང་ད་མ་ནེ་ཅི་ཤི། ཀ་ཟུག་ཞིག་ཐད་པིན་ཅི་ཐད་པིན་ཟེར་པོ་དག་ས་ང་ཤད་ཉན་ཅེས་མི་རག་ཇུ། ཀ་ཟུག་ངའི་བཀྲ་ཤིས་ལེ་རང་ཨི་མེ་ཏོག་དྲི་མ་ཀ་ཟུག་ཞིག་རག་ཟེར་ན་ཞིམ་པེག་ཟག་ཟེར་སེས་མེད་ནེ། ཨ་མའི་འོ་མ་ཀ་ཟུག་ཞིག་རག་ཟེར་ན་དེ་བ་མེད་ནེ་མ་ཡིན་པ་ཡོད། ད་མ་ནེ་ཨི་ཟུག་ཞིག་ཐད་པོ་ཡོངས། ད་མ་ནེ་ཅི་ཟེར་ཆོག་ད་མ་ནེ་དེ་ཟུག་ཐད་པ་ཉེ་རང་ང་ཞུ་ཉན་ཅེས་མི་རག་དེ་ཐད་པོ་ལེ་བ་ནེ། ཏེ་ཡང་ན་ཨི་ཙམ་མཁས་པ་གུན་ནི་ཏེ་བོ་མི་དུག་པ་ལ་ལེ། ཨི་ཙམ་མཁས་པའི་ཡོན་ཏན་བོ་ཅིག་ཅིག་ག་ཏང་ཉན་ན་ཏེ་སང་ཞབས་ཏོག་གང་ཤན་ཅིག་སྤྱི་ཚོགས་སེ་མེད་ཀྱག་ཞུས་ཏེ། བདེན་པ་ང་ཏང་ལ་དྭགས་པ་ནི་བསམ་པ་ཏང་ཅེས་སྤེར་ན་ཨི་ཙམ་མཁས་པ་ལ་དྭགས་སེ་ན་མང་པོ་བིང་ཡ་མེད་ནོག། ཏེ་ཀ་ཡོད་ཁན་བོ་ཅིག་ཅིག་ག་ཨ་ཞང་ལེ་ཐར་གོས་ཏེ་ངའི་ཡོན་ཏན་བོ་ཏང་སློབ་ཕྲུག་ཅིག་བོར་ཨིན་བསམ་སྟེ་བསམ་སྟེ་ཡ་ཅིག་ཅིག་སློབ་ཕྲུག་སྟེན་ཁན་ཅིག་ག་ད་དང་དེ་ཡིན་དུས་པེ་ཀ་ཀག་ཤིག་དང་ལེ། བཀྲ་ཤིས་ལེ་ཞུ། མ་ནེ་ཁོ་རང་རྫུན་ཅིག་མི་ཚེ་ནང་ཏང་སེ་འགྲོ་ང་ཡི་དུས་མེད་རག་ཇུ། དྲང་པོ་ཟེར་ཤེས་སི་བརྩོན་འགྲུས་ཞུ་བ་དེ་རིང་ཡང་ངས་དྲང་པོ་ཞུ་སྟེན་ཇུ། ང་མ་ནེ་སློབ་ཕྲུག་མ་ང་ཅན་ཅིག་རྒྱལ་ལེགས་མེད་ཇུ། མ་ནེ་མེད་ཟེར་ན་ང་རང་བུ་མོ་ཆེན་མོ་ཚེ་རིང་ཆོས་རོལ་ཟེར་ཅན་ཁོ་ཧ་ལམ་ཧ་ལམ་འགྲིག་ཆ་ཡོད་ཇུ། ཅི་ཡ་ཟེར་ན། ཉེ་རང་ཨ་ཞུས་ཏང་ཟིན་ཨི་ལམ་སྒྲོན་བདེ་སྐྱིད་ཚོགས་པ་ནང་ལམ་སྒྲོན་དཔེ་གསར་ཅོ་ཅེས་སི་ནང་ང་རང་ཏིང་ཧང་སོང་སྟེ་དུག་པ་སང་ན་ངའི་བུ་མོ་ཚང་ཁོ་ཡོན་ཏན་རྒྱལ་ལེགས་ཏང་ཅེས་ང་མ་ནེ་མ་སོང་ཇུ་མ་ནེ། མ་སོང་ལེ་མ་ནེ། མ་སོང་པ་སང་ན་ཏེ་ནེ་ད་ཁོ་ང་རང་ཚ་སྤི་ཀ་བོར་རེ་ན་བསམ་ཁན་མོ་ང་རང་ཅང་ཁོག་པི་ན་ཡོང་ཟེར་ལེ། ཏེ་ཡོང་བ་དང་མཉམ་པོ་ཏེ་ནེ་ཁོ་རེ་ཌིའོ་སི་ཊེ་ཤན་ནང་ཆུད་ལེ། ཏེ་ནེ་ང་རང་ཡོད་ཁན་ནི་ཡོན་ཏན་མང་ཉུང་གུ་ད་ཁོས་ལེ་ནེ་ནོག། ཏེ་བ་སང་ཡང་ཐེབས་ཅིག་ངའི་བསམ་པའི་ནང་ནན་ཁན་ཅིག་མ་ན་ཡོང་མི་རུག་ལེ། ང་རང་རྩོག་པོ་སོང་སེ་ན་ང་རི་སེམས་པ་གྱོང་པེག་སོང་སྟེ་ན་ཡང་ང་རང་ལྷབ་སྟངས་པོ་ང་རྒྱལ་ལེགས་མེད་དེ་ན་ཅི་ཨིན་ནང་སློབ་ཕྲུག་ཅིག་མ་ནེ་ང་ཅན་ཅིག་མ་ཡོང་སྟེ་ང་འགྱོད་པ་རག་ཡ་ལེ། ད་ངའི་ཅང་ཁོག་ག་ཡོད་ཁན་བོ་ཉེ་རང་ལེ་ཙག་ཙག་སྒྲིག་སྒྲིག་ཅོས་སེ་བོར་ཏེ་ན་ཡོད་ཁན་བོ་ཏེ་ནེ་ཐོ་རེ་ཞིག་ཁུ་ཏེ་ཆ་ཅེས་ཤིག་མེད་ནེ། ད་ཀ་རུ་ཏང་ཉེ། གོས་ན་ངས་སེར་སྣ་མེད་པ་བཀྲ་མེན་པ། གོས་ཁན་མེད་ན་ཁྱོད་རང་དུ་ཅོལ་ལེ་ཟེར་ཏེ་ཅོལ་ནི་ཀ་ན་ཏང་ཉེ་རང་ལེ། བདེན་པ། དེ་ནེ་ང་ཏང་ས་སྐྱ་ལེགས་བཤད་དང་གསུངས་ཏེ་ནོག། ཡོན་ཏན་ལྡན་ལ་སྐྱེ་བོ་ཀུན། མ་དུལ་བས་ན་རང་ཉིད་དུལ། དྲི་ལྡན་མེ་ཏོག་རྒྱང་རིང་བུང་བ་རི་ལྟར་ཚོགས་ཤིང་འཁོར་ཟེར་ཏེ། མི་ཞིག་ན་ཡོན་ཏན་ཡོད་ན་ཁྱེད་རང་ཡོང་མ་བོ་ཟེར་ཏེ་རང་བཞིན་ནི་བུང་བ་ཐོག་ལ་ཚོགས་འཁོར་ནོག་པ། དེ་ཨི་ཟུག་པོ་ཨི་ས་སྐྱ་ལེགས་བཤད་དེ་ཚིགས་པོ་ནང་ནེ་བོར་ཏེ་དང་དེ་ནེ་སློབ་ཕྲུག་གུན་ལ་ཡ་ཕྲུ་གུ་གུན་ལ་ཨ་ཞང་ལེ་ཀ་ཟུག་ཁ་ཏ་ལམ་སྟོན་ཅིག་ཡ་མེ་སེཇ་ཅིག་ང་ཏང་ཞུ་བ་ཞིག་ཕུལ་ལེ་ནོག་ལེ། ང་ཏང་རྒྱང་མཐོང་ཁང་བརྒྱུད་དེ། རྒྱང་མཐོང་ཁང་བརྒྱུད་དེ་ད་ང་སྐུ་དྲིན་ཚང་མའི་སང་ཆེན་མོ་ང་གོ་མ་ཡལ་ཏང་ཀ་ནེ་མེ་ཁ་རེ་དྲིན་ལ་ཞུ། དེའི་སྟིང་ནེ་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོས་ནམ་ནམ་ཁོང་ལས་སྐྱོད་དང་མཉམ་པོ་ང་ཁོང་སྐུ་མདུན་ལ་ཁ་ཕེ་ཅེས་སི་སྐབས་ཐོབ། ཡང་ཁོང་བ་དར་སལ་ཏེ་ང་བསྟོད་པ་མ་ནེ་མང་པོ་སལ་ལ་མཛད་ཅུག། དེའི་སྟིང་ནེ་ད་སོལ་ཌར་མ་ནེ་མང་པོ་ཐོབ། J&K ཕྱོགས་ནང་ཐོབ། གསེར་རི་རྟགས་མང་ཐོབ། དེ་ནེ་ཚང་མའི་སང་ཡ་ཤ་ཅན་རིན་ཅན་པོ་ང་རྒྱ་གར་རྒྱལ་ཡོངས་སི་ཨ་མའི་ཕྱོགས་ནང་པདྨ་ཤྲི་གཟེངས་རྟགས་ཐོབ་ཅུག། དེ་འོ་ངའི་བསམ་པའི་ནང་མ་བཀའ་དྲིན་ཆེན་མོ་རག། ད་ང་ཙོགས་ཤིག་ཁ་ཏ་ལམ་སྟོན་ཅིག་ཅི་དང་བཀྲ་ཤིས་ལེ་ཞུ། དང་དེ་རིང་ང་ཏང་ཚང་མ་ལ་ཚང་མའི་སང་ཁ་ཏ་ཆེན་མོ་ཞིག་ཐོབ་པའི་ནང་ནོག་ཅུ། ཨི་ཀོ་རོ་ན་ཟེར་ཁན་ནི་ནད་ངན་པའི་རྗེས་སུ་ཅུ། ཀོ་ཝིད་19་ནད་ངན་པའི་རྗེས་ད་ཨི་འུ་ང་ཏང་ཕི་ཡ་ཚོད་ལྟ་མ་ཆེན་མོ་ཞིག་ནོག་ཅུ། བསླབ་བྱ་མ་ཆེན་མོ་ནོག་ཅུ། གལ་དགོས་པ་དེ་ནི་ངས་ཚང་མ་ལ་དེ་ན་ཞུ་བ་ཡིན། ཨི་ཀ་ན་ང་ཏང་ཚང་མས་བསླབ་བྱ་མ་ན་བཟང་པོ་ལེན་དགོས། འཇིག་རྟེན་པོ་ཅི་འདུག། ད་ན་མ་ཆ་ཁན་གུན་ནང་ཁ་ལོ་མ་ཡོངས། ལ་ཡིར་མི་ཀ་བབ་ཁན་གུན་ནང་ཁ་ལོ་མ་ཡོངས། སེ་ཐི་ལ་ཆ་ཁན་གུན་ནང་ཁ་ལོ་མ་ཡོངས། ཨེ་ཊམ་བམ་ཅོ་ཁན་གུན་ནང་ཨི་ནད་ངན་ནི་ཁ་ལོ་མ་ཡོངས་པ་མཉམ་པོ་བསམ་དགོས། ཨི་རྒྱབ་ན་ང་ཏང་འཚེ་བ་སྔོན་མའི་ལས་འབྲེལ་ཅིག་མེད་ཁ་མེད་ཡོད་དེ་ནོག། ང་ཏང་འབྱུང་བཞི་ཡར་གནོད་མ་ན་མ་སྐྱལ་ལ་བྱམས་བརྩེ་བ་དང་སྙིང་རྗེ་ཙོགས་ན་མི་རབས་ན་མི་རབས་མི་ཚེ་ན་མི་ཚེ་བོ་ཕུད་དགོས་ཤེས་ཨིན་ནོག། གཅིག་ན་གཅིག་ཡ་ཉེ་རང་ལེ་སྐྱོན་མ་བཏང་ང་། གཅིག་ན་གཅིག་ག་སྐྱོན་བརྗོད་མ་ཅོ་ཨ། གཅིག་ན་གཅིག་ག་ཡ་ཕེས་མ་ཅོ་ཨ། ཡ་གཅིག་ན་གཅིག་ག་ཉེ་རང་ལེ་རང་འདོད་མ་ཅོ་ཨ། ང་ཏང་ཚང་མས་ད་སྙིང་ན་ལྡད་པ་མཐུན་ཏེ་བསམ་པ་མ་བཏང་ན་དེ་ནས་ངའི་བསམ་པའི་ནང་ང་ཏང་དཀགས་པོ་ཆ་ཅེ་ནོག། དེ་བོ་བཏང་ཅེས་སི་དུས་ཤིག་ང་ཏང་ཡུལ་ཐོབ་སྟེ་ནོག་བསམ་མ་རག། དེ་བོ་བཏང་ཅེས་སི་སྐབས་ཤིག་ང་ཏང་ཐོབ་སྟེ་ནོག། ངའི་ཕྱི་པ་ནང་པ་ཨ་ཅོ་ནོ་ཚང་མ་མཐུན་འབྲེལ་ནང་གཅིག་སྒྲིལ་ལ་བཞུགས་ཏེ་ཨི་བའི་རྒྱབ་འགལ་ང་ཏང་གཞུང་ཚིག་གྲ་སྒྲིག་པའི་བཀའ་རྩིས་གནང་ནོག་ཇུ། ཡང་ང་ཏང་སྐུ་སྲུང་སྤང་ནི་བཀའ་རྩིས་གནང་ནོག། བཀའ་རྩིས་ཏེ་ཁ་མི་ངན་མ་གྱུར་ར། བདེན་པ་ལེ། ཁ་མི་ངན་མ་གྱུར་ར། ང་ཏང་ཚང་མ་སྒྲིག་ཁྲིམས་ཚང་མ་རྩི་དགོས་ཤེས་པོ་ནི་མང་སྟེ་ཁག་ཅན། མ་ཁག་ཅན་ནི་ནོག་བཀྲ་ཤིས་ལེ། འོ་ལེ། དེ་ཨི་བར་མི་ན་དེ་ན་ཞང་ལ་ཡང་བདེན་པ་ངེ་རང་ལེ་རླུང་འཕྲིན་ཁང་ན་ལོ་30་ཟ་དེ་ནོག། དེ་གཞུང་གླུ་གིང་གླུ་མཐོ་གླུ་བར་གླུ་ཚིག་གླུ་མ་ནེ་དོན་དག་པོ་མ་ནེ་ཞབས་བྲོ་དེ་ཚང་མ་གླུ་མང་པོ་ཞིག་སལ་ཏེ་ང་ཏང་པི་རྫབ་ཟ་དེ་དང་དེ་རིང་ཡང་རླུང་འཕྲིན་ཁང་གི་དེ་པུ་དེ་ཟ་དེ་ནོག་པ། ད་ཨི་བར་མི་ན་དེ་ནེ་མི་མང་སི་ཐུགས་ཡང་སེ་བས་ཡང་གཞུང་གླུ་ཆུང་ཅིག་སལ་ལ་ཟ་ནོག། ད་ག་རེ་བཏང་ཉན་ཅིག་མེད་རག་པ་བཀྲ་ཤིས་ལེ། མ་ནེ་ཡིན་ན་ཧྲ་ག་རི་དཀར་པོ་ན་མཉམ་པོ་ཏུ་ཏུའང་གས་ཏེ་ཛ་ར་ཟེ་རེ་སོང་སྟེ་ནག་ཅོ་ཡིན་ནང་ཉེ་རང་ཀ་ཅི་གསུང་ཀ་ནང་བཞིན་འགྲུབ་ཡིན་ཇུ། ང་སང་ཀ་ལུག་ལེ་ཡང་ལ་ཀ་ལུག་ལེ་དར་ཡ་གང་བི་ནང་ལེ་རྒྱ་མཚོ་ནང་ཀ་ལུག་ལེ་ན་མི་ཀ་ཡ་སྤི་ཁ་བུ་ཅོ་ཡ་རང་མེ་ན་ལེ་ཅོ། ད་ན་ཆགས་མན་ཅིག་ང་སང་ཀ་ལུག་ལེ་དར་ཡ་གང་བི་ནང་ལེ་རྒྱ་མཚོ་ནང་ཀ་ལུག་ལེ་ན་མི་ཀ་ཡ་སྤི་ཁ་བུ་ལེ་ཡ་རང་ཨིན་མེ་ན་ལེ། ཡུ་ང་རང་རེ་མ་ཚོར་ར་ཇུ། ཡང་སྟིང་མཇུག་པའི་ང་ཏང་ད་རུང་དུས་ཚོད་ཡོད་འགྲོ། ཨ་ཞང་ལེ་ཨི་བར་བི་ན་ངའི་དྲི་བ་ཞིག་ཧ་ལ་ལེ་ཨི་དྲིས་མི་ན་ངའི་དྲི་བ་ལན་སལ་ཅེ་རག་ཟེར་ཐུགས་ལ་དགོངས་ས་འགྲོ། དུས་ཤིག་ངའི་ཕྱོགས་ནས་ལུས་ས་ལུས་ཏེ་ཡོད་ན་དེ་བོའི་སྐོར་ལ་ཞིག་མ་ལ་ཟེར་ནོ། མ་ལུས་མ་ཉེ་རང་ད་ལྟ་དྲིས་ཅི་ཡང་ཉེ་རང་ལེ་ང་བུ་ག་སོ་ཁྱོང་ཁྱོང་དྲིས་པ་ཨིན་ནང་། ཅི་ཅན་ད་ང་ཀ་ཟུག་ཞིག་ཞུ་ཡིན་ཇུ་རེ་དག་ས་ང་ལོ་72་ཆ་ཅན་ཇུ། ད་མང་པོ་མ་ལུས་ཟོང་ལེ་ཇུ། མ་ལུས་པ་སང་ན་ངས་དེ་བོ་ས་མ་རག་ཐུགས་རྗེ་མཛད་དེ་ནོ་ནོ་ནོ་མོ་གུན་དག་ས་ང་སློབ་གྲྭ་ཁང་མང་པོའི་ནང་ལེག་ཅར་བཏང་ཆ་དེ་ཡ་ལེ། མི་མང་པོ་ཡོང་སེ་དྲི་བ་དྲིས་ལན་རང་དྲི་རུག་ཉེ་རང་ལེ། དེ་དྲི་མཁན་པོ་ཚང་མ་ངས་ལན་བཏང་ཨད་པ། ད་རུང་ཐུགས་རྗེ་ཀ་སྐྱོད་ད་ནི་ངས་ཡིན་ནའང་ཡོད་མཁན་ནི་ཡུ་རོ་ན་མཉམ་པོ་མེ་ཀ་ཚིག་མ་བཅུག་ག་སུ་ཀ་ལ་ཕན་ཐོགས་ཆེ་སྐྱོད་ན་ཐུགས་རྗེ་མཛད་དེ་རྣམ་ས་མཛད། ཀ་ཟུག་དག་ས་ལིབ་ཊུ་ལབ་ཨིས་ཉེ་རང་ངའི་མི་ཚེ་ཀ་མི་ཚེ་གང་མེ་ཀ་ཅི་ཤེས་ས་ཅི་ཡོད་ཟེར་མཁན་པོ་ཚང་མ་དེ་རི་ཚུལ་ལ་མཛོད་དེ་ཚུལ་ལ་ཉེ་རང་ཁོང་ཉ་ར་ཅི་སུ་བོར་འདུག་ག་ཞུ། དེ་མཛོད་པོ་ཞག་ཞིག་ཀུ་ལིག་ཕེ་ཡ་མཉམ་པོ་དེ་ནང་ན་བིང་ཅེ་ནོག་པ། དེ་ཡང་ལག་ལ་ཕན་ཅེ་ཟེར་ནོག་པ་ཞུ། འོ་དེ་ཙོགས་ཤིག་བསམ་ཅེ་ཞིག་མེད་ནས། ཡང་བཀྲ་ཤིས་རང་ངས་ཅི་བཞིན་ཉེ་རང་མ་ནི་དྲི་བའོ་བདེ་མོ་བདེ་མོ་དྲི་ཡ་མཛད་ཐུགས་རྗེ་ཆེ། ད་རུང་སྤེ་ར་ལྷག་མ་ལུས་ཏེ་འགྲོ་ཉེ་རང་ཁོ་མ་ནི་མི་རྒད་པོ་སྤེ་ར་མང་པོ་ཤིང་རྒད་པོ་པ་ཏག་མང་པོ་ཟེར་ཏེ་མང་པོ་རག་ལས་ལྷག་མ་ལུས་ན་ནི་ཡང་རེས་འགའ་རིག་ཞུ་ཡིན། ཀ་མ་ནི་ཞུས་ཏེ་མ་ནི་ཚར་ཆེ་ཞིག་མེད་དེ་ནོག། ཡིན་ན་ང་ཏང་དུས་སི་དགོངས་པ་ས་ལ་མ་རུག། ང་ཏང་རེ་བ་དེ་ན་ཅན་དེ་ནས་ཨི་ཙམ་ཕྱག་ལས་གང་ཤན་མཛད་དེ་ནོག། དེ་ནས་ལེ་རླུང་འཕྲིན་ཁང་ན་ང་ཏང་རྐྱེན་ངན་གྲོགས་ཆ་ཞིག་ཤར་ཏེ་ལའིབ་རི་རི་ཙོགས་ཟུག་ནང་ན་མེ་ཚིག་བསྟན་པིན། དེ་ཀུན་ང་ཏང་ཐུགས་བསམ་སལ་ཏེ་ཨི་ང་ཏང་སྐད་ཡི་གེ་གླུ་ཀུན་སྐྱོབ་ཅེས་སི་ཕི་ཡ་ང་ཏང་དཔེ་མཛོད་ཁང་ཞིག་སོ་སོ་གི་ཡོང་དགོས་ཤེས་པོ་ཐུགས་ལ་ཚང་མས་དགོངས་སུ་འདུག་པིན། དེ་ང་ཏང་ཕྱིན་ཆད་ལ་རེ་བའང་བཅོན། དེ་ནས་ང་ཏང་རེ་བ་དེ་ན་བཅོན་ཨ་ཞང་ལེ་ད་རུང་མ་ནས་སྐུ་ཁམས་བཟང་པོ་བཞུགས་ཏེ་སྤྱི་ཚོགས་ལ་ཞབས་ཞུ་བཞིན་འདུག། དེ་ནས་ཨི་ཚང་མ་བྱེད་དང་སློབ་ཕྲུག་ཀུན་ཙམ་ཞིག་སྐྱོད་ནང་དེ་ཀུན་ལ་རང་ཡོན་ཏན་པོ་ཚར་དགོས་ཏེ་སལ་ཡིན། དེ་ནས་ཨི་ཙམ་མང་པོ་ཞུ་ཅེས་ལ་སྙིང་ཐག་པ་ནས་ཐུགས་རྗེ་ཆེ། རེ་བ་བཅོན་ཡང་ང་ཏང་ཞལ་འཛོམས་སི་སྒྲིག་རིམ་ཡང་ཟེར་དེ་ཚུགས་པ་ང་ཏང་ཇུ་ཞིག་ནོག་ལེ།